ତ hello guys, welcome to my new vlog. ତ ଆଶା କରଲି ସବୁ ଲୋକ୍ ଭଲରେ ରହିଛ ବୋଲି, ତ ସେମିତି ଭଲରେ ରୁହା। ତ ମୁଇଁ ଆଜି ଆଇଲି ଅଛି ଆମର୍ ପୁରୁଣା ୟୁପି ସ୍କୁଲ ଲଗେ, ବୋଲେ ମୁଇଁ ଯେନ୍ତି ପଢ଼ି ସାରିଲି ସେତି ଆଇଲି ଅଛି ବହୁତ ଦିନ ପରେ। ତ ଦେଖାଇବି ସେ ସ୍କୁଲ କେନ୍ତି ଅଛି। ତ ବହୁତ ମିସ୍ କରିସାରିଲି ଗାଇସ୍। ତ ଆଜି ଫାଇନାଲି ମୁଇଁ ପହଞ୍ଚି ଗଲି ଅଛି ସେତି ଆରିଗଡ଼। ତ ଦେଖାଇବି ଭିଉ ମନ କେନ୍ତି କେନ୍ତି ଅଛି ଆମର୍ ୟୁପି ସ୍କୁଲ ଲଗେ। ତ ମୋର୍ ସନେ ଆମର୍ ସାଙ୍ଗ ଗୋଟେ ଆଇଲା ଅଛି, ତ ଦେଖାଇବି। ତ ସେ ବାଟେ ଅଛି ମୋର୍ ସାଙ୍ଗ, ତ ହାଇ କରିଦେଲା। ତ ଦେଖା ଭିଉ ମନ କେନ୍ତି ଅଛି। ଏଟା ହେଲାନି ଫ୍ରଣ୍ଟ ସାଇଡ୍। ତ ଆରି ତ ଦେଖାଇବି, ସେଟା ଷ୍ଟାଚୁ ଲଗେ ସେ ଠିଆ ଉଠଲା ଅଛି। ତ ସେ ବାଟେ ହଷ୍ଟେଲ ବାଟେ ଯାଇଲୁ, ଦେଖାଇ ନାଇଁ। ତ ଚାଲ ଗାଇସ୍, ଫାଷ୍ଟରୁ ଦେଖାଇବି ସ୍କୁଲ କେନ୍ତି ଅଛି, ତ କେନ୍ତି କେନ୍ତି ଭିଉ ମନ ଅଛି ଦେଖାଇବି। ଚଲୋ ଲାଷ୍ଟ ଯାଏଁ ଦେଖ ଗାଇସ୍, ଭଲ ଲାଗିଲେ ଲାଇକ୍ କର, କମେଣ୍ଟ କର, ସବସ୍କ୍ରାଇବ୍ କର। ତ ଭାଇ ମନ, ଏଟା ହେଲାନି ଫ୍ରଣ୍ଟ ସାଇଡ୍, ତ ଦେଖି ପାରତେ ରହିବାସ୍। ମୁଇଁ ଏବେ ଗାଲିନି ସେ ଭିତରେ, ଦେଖାଇବି କେନ୍ତି କେନ୍ତି ଭିଉ ମନ ଅଛି। ତ ଭିଡ଼ିଓକେ ଲାଷ୍ଟ ଯାଏଁ ଦେଖତେ ରୁହା। ତ ସେଟା ହେଲାନି ଆମର ଅଫିସ୍ ରୁମ୍ ରହିଲା। ତ ଦେଖି ପାରିଲାସନି, ସେଟା ମୋର୍ ସାମ୍ନାରେ ରହିବାଟା ସେଟା ହେଲା ମେନ୍ ରୁମ୍। ତ ସେଠି ଗୋଟେ ହାଡ଼ କଙ୍କାଳ ମିଶା ଗୋଟେ ରଖଲା ଅଛତ୍। ତ ବହୁତ ଡର ଲାଗବାର ଗାଇସ୍ ସେ ଭିତରେ। ତ ବହୁତ ସୁନ୍ଦର, ଏବେ ବି ବହୁତ ସୁନ୍ଦର ଅଛି, ଆଗେ ଯେନ୍ତି ରହିଲା ଏବେ ବି ସେନ୍ତି ଅଛି। ତ ଦେଖି ପାରତେ ରହିଛ। ତ ଦେଖା, ବହୁତ ସୁନ୍ଦର ଗାଇସ୍, ସେଟା ଆମର କ୍ଲାସ ରୁମ୍ ମନ ରହିଲା। ତ ସେଟା ନଡ଼ିଆ ଗଛ, ସେଠି ମିଶା ବହୁତ ଡରବାର ଆମେ, ସେଠି ଯିବାକେ ମିଶା ବହୁତ, ବୋଲେ ଭୂତ ଅଛି ବୋଲି ଡରାଇବାର ପିଲାମନ। ଯେବେ ଆମେ ନୂଆ ନୂଆ ସେଠି ଜଏନ୍ ହେଇଲୁ, ତ ପିଲାମନ ବହୁତ ଡରାଇ ତେରଲା ସେଠି। ତ ଆମେ ତ ନ ଜାଣିଲୁ ଭୂତ ମନ ଅଛି କି କାଇଟା ବୋଲି, ତ ବହୁତ ଡର ଲାଗବାର। ତ ଦେଖି ପାରତେ ରହିବାସ୍, ଏବେ ଆମେ ଗାଲୁନି, ଏବେ ଯିବୁ ସେ ହଷ୍ଟେଲ ବାଟେ ବୁଲବାକେ। ତ ହଷ୍ଟେଲ ଲାଇଫ୍ ତ ଜାଣି ରହିବାସ୍ କେନ୍ତି ବିତି ରହିସି, ତମେ ସବ ପଢ଼ି ରହିବାସ୍ ବୋଲି ଜାଣି ରହିବାସ୍। ତ ଦେଖା, ପିଲାମାନେ ସଫା କରଲାଇନ ବାବୁମନ। ଏଟା ମନ ସବୁ ଫୁଲ ଗଛ ମନ ରହିଲା, ପୁରା ଗାର୍ଡେନ ବହୁତ ସୁନ୍ଦର ରହିଲା। ଏବେ ତ ସେତକି ସୁନ୍ଦର ନାଇଁ, ଖାଲି ସାନ ସାନ ପିଲା ଟୁକି ମନ ଆଚତ୍, ସେତକି ସୁନ୍ଦର ନାଇଁ। ତ ଦେଖି ପାରତେ ରହିବାସ୍, ସେଟା ହେଲାନି ହଷ୍ଟେଲ, ସେଠି ଆମେ ରହିତେରଲୁ। ଆର୍ ସେ ବାଟେ ଦେଖି ପାରଲାସ୍ ବନାଇଲାଇନି ଗୋଟେ ବଡ଼ଟା ହଷ୍ଟେଲ, ସେଟା ଟୋକି ମାନର ହଷ୍ଟେଲ ହୋଇସି, ଗାର୍ଲସ ହଷ୍ଟେଲ। ତ ସେଟା ମନ ଆମର୍ ରାନ୍ଧବା କୁଡ଼ିଆ ମନ ବୋଲେ ଘର ମନ, ସେଟା ମନ ତ ନ ରହିଲା ଆଗେ, ଆରି ଏବେ କରଲା ଅଛତ୍। ତ ଏଟା ଆମର୍ ହଷ୍ଟେଲ, ଆମେ ତ ଏଠି ରହିଲୁ। ଆର୍ ଦେଖି ପାରଲାସନି କେନ୍ତି ସଫା କଲାଇନି ପିଲାମନ। ଆମେ ମିଶା ଏନ୍ତି ସଫା କରିତେରଲୁ ସେଠି ହଷ୍ଟେଲ ରହିଲା ବେଲେ। ତ ଦେଖି ପାରଲାସନି ହାଇ କରିଦେଲାଇ। ଆରି ଦେଖା, ଏବେ ଆମେ ଯିବୁ, ଆରି ସେ ବାଟେ ଟିକେ ଦେଖାଇବୁ। ବେଶୀ କିଛି ଭିଡ଼ିଓ କରି ନାଇଁ, ତ ଯେତ୍କି କରଲି ଅଛି ସେତ୍କି ଦେଖା। ତ ଦେଖିଲେ ଜାନବାସ୍ କେନ୍ତି ଅଛି ସ୍କୁଲ। ଏଟା ମନ ତ ବହୁତ ଗଛ ମନ ରହିଲା, ଏବେ ମିଶା ଅଛି। ଔଷଧ ଗଛ ମନ, ଫଲମୂଲ ଗଛ ମନ ବହୁତ ରହିଲା। ଆରେ ଏଟା ମନ ତ ଆମେ କ୍ଲାସ ରୁମ୍ ଏଥି ମନ କ୍ଲାସ କରିତେରଲୁ, ଯେନ୍ତି ଟାଉନ୍ ସେନ୍ତି ଅଛି, ବାକି ଟିକେ ଚେଞ୍ଜ ହେଲା ଅଛି। ଆଗେ ଯେନ୍ତି ଭିଉ ମନ ରହିଲା ସେନ୍ତି ଟିକେ ନାଇଁ ଏବେ, ବାକି ଟିକେ ଚେଞ୍ଜ ହେଇଗଲା ଅଛି। ସେ ପ୍ଲେଟ୍ ପାରାଡ଼ ନ ପାଗାରିଲାଇ ଯେ ଇଟା ପାରାଡ଼। ତ ଏଟା ଆମେ ଫିଲ୍ଡ ବୋଲି ଖେଲତେରଲୁ ଏଥି, ବହୁତ କ୍ରିକେଟ ମନ କାଇଟା ବୋଲି ଖେଲତେରଲୁ, ବହୁତ କିଛି ଖେଲତେରଲୁ ଏଥି ସବୁବେଲେ। ତ ବାହାର ତ ନ ଛାଡ଼ତେରଲେ ଆମକେ, ଏବେ ମିଶା ଛାଡ଼ତ ନାଇଁ। ଏବେ ଏଥି ଫିଲ୍ଡ ମିଶା ସାନ ପାରା। ତ ଏଟା ହେଲାନି ଜଗନ୍ନାଥ ମନ୍ଦିର ସାମନେ ଆକା ଅଛି। ଆରେ ଏ ବାଟେ ମା ବୁଢ଼ୀ ଠାକୁରାଣୀ ମନ୍ଦିର ଅଛି। ତ ଦେଖି ପାରତେ ରହିବାସ୍। ଆଗେ ତ ଏଟା ଗୋଟେ ରହିଲା, ଏବେ ନୂଆଟା କରଲା ଅଛତ୍। ତ ସେ ବାଟେ ଜଗନ୍ନାଥ ମନ୍ଦିର, ସେଟା ରଥ ଅଛି। ତ ଦେଖି ପାରଲାସନି ଏଟା ଗାଁ। ତ ଏବେ ଆମେ ଯିବୁ ବ୍ରିଜ ବାଟେ, ଦେଖାଇବୁ ବ୍ରିଜ ବାଟେ ମନ କେନ୍ତି ଭିଉ ମନ ଅଛି ଦେଖାଇବୁ। ତ ଦେଖି ପାରତେ ରହିବାସ୍ ବ୍ରିଜ ପାଖେ ଗୋଟେ ଗାଡ଼ ପାଖେ ଗୋଟେ ଶିବ ମନ୍ଦିର ଅଛି, ଶିବଲିଙ୍ଗ। ତ ଦେଖି ପାରଲାସନି କେନ୍ତି ସୁନ୍ଦର କରି କରଲା ଅଛତ୍, ଆଗେ ତ ଏନ୍ତି ନ ରହିଲା। ସେ ପାଖେ ଗୋଟେ କାଟା ବାଉଁଶ ଅଛି ଗାଇସ୍, ସେତିକି ନାଇଁ, ଯଦି କିଏ ମିଶା କି ନାଇଁ ତୁପଲେ ବୋଲେ ସେମାନେ ମରିଯିବେ ବୋଲି କହିବେ ଲୋକମନ। ସେଟା ପାଇଁ କିଏ ମିଶା ସେତି ନ ତୁପ। ତ ଏବେ ତ ସେତିକି ରାସ୍ତା ନାଇଁ, ଆଗେ ଯେଡ଼କି ବେଲେ ଡଙ୍ଗା ଲୋକ ଲାଙ୍ଗତେରଲାଇ, ସେତିକି ଆଗ ସବୁ ଲୋକ ଯାଇତେରଲାଇ। ଏବେ ତ ବ୍ରିଜ ହେଇଗଲା ଅଛି, ବଡ଼ଟା ବ୍ରିଜ ଦେଖି ପାରତେ ରହିବାସ୍। ତ ଦେଖି ପାରଲାସନି କେତେ ବଡ଼ ବ୍ରିଜ, ସେଟା ହେଲାନି ଗାଡ଼। ବହୁତ ସେ ବାଟେ ଡଙ୍ଗା ଲୋକ ଯାଇତେରଲାଇ ଗାଇସ୍ ଆଗେ। ତ ଏବେ ଦେଖି ପାରଲାସନି ଆମେ ଆରି ବାରି ଆଇଲି ଅଛି ଏବେ ସେ ବ୍ରିଜ ଲଗେ। ଯେବେ କି ଆମେ ସେତି ବହୁତ ଡରବାର ଆଇବାକେ, ତ ନ ଛାଡ଼ବାର ସାର୍ ମନ ମିଶା। ଦେଖି ପାରଲାସନି କେତେ ଲମ୍ବା ବ୍ରିଜ। ତ ଦେଖି ପାରଲାସନି ଆମେ ଗାଲୁନି ବୁଲବାକେ। ବୋଲେ ବହୁତ ଦିନ ପରେ ଆଇଲି ଅଛି, ଗୋଟେ 5 ବର୍ଷ ପରେ ପାରା ବୁଲବାକେ ଆଇଲି ଅଛି ଆମର ଗୋଟେ ସାଙ୍ଗ ସନେ। ତ ତ ଦେଖିପାରଲାସନି, ସେ ବାଟେ ଯିବାକେ ହେଇସି ରାନୀଗୁଡ଼ା, ବବିଆ, କଟପାଡ଼ ବାଟେ ଯାଇ ହେଇସି ଲଙ୍ଗ ରୋଡ଼। ତ ଆମେ ରିଟର୍ନ ଏବେ ବାହାରି ଆଇଲୁ। ଏଟା ହାରିଗଡ଼ ସାଇଡ୍, ବହୁତ ସୁନ୍ଦର ଦିଶଲାନି ପାଣି ମାତର। ତ ଦେଖିକରି ବହୁତ ଖୁସି ଲାଗଲାନି। ତ ବ୍ରିଜ୍ ଲଗେ କି ନାଇଁ ଗାଇସ୍, ବଡ଼ ବଡ଼ ଗାଡ଼ି ମାନେ ଆଇଲେ ବହୁତ ହାଲସି, ତ ଡର ଲାଗି ଯାଇସି। ତ ଦେଖିପାରୁଥିବେ ବାସ୍, ଏବେ ଆମେ ଗଲୁନି ରିଟର୍ନ ହେଇକିନା। ତ ଦେଖାଇବି ଆରି, ଏଟା ଦେଖାଇବି ଆରି, ଯେତ୍କି କରିଲି ଭିଡ଼ିଓ ସେଟା ତ ସବୁ ଦେଖାଇଲି ବେ। ତ ରହିଲି ଗାଇସ୍, ଜୟ ଜଗନ୍ନାଥ।